Hold on. Hello? Hold on, bro. Let me. Okay, okay. Brother, I'm going to see you. Come on, man. I think I'm going to see you. I don't know. I don't know. Hello?
ကဲအားလုံးပဲရှင်နဲ့နေတဲ့ကြပါမနေ့ကတော့ဖွဲ့ပြီးတဲ့အချိန်ကြလို့ရှိလို့ရှိရင်အားလုံးကိုပြန်ပြီးပြီဆိုတော့ပြောပြပေးပါမယ်